ሰላመትና ትብጽሐኩም ምክሬ ወቅሩም ደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ ለትሌኮ አክባር ቀድም እግልኩም ወሰልፍ ህዬ ለዐባይ አርእሱም። ርኢስ ኢሳያስ ምስል ሰብ ሰልጠት ኢማራት ሀድጋ። አሳር ወታሪክ ቅብለት ቀይሕ በሐር እግል ልትበርበር ሊካት ቀደመት። እማት ሙዲርየት አፍዐበት እት ሕክምና ልትፈረጃ። እት ላይቤርያ 100 ሚልዮን ዶላር ምክራይ ትቀዌት። ጃፓን ምስል ቅብለት ኮርያ እግል ትህደግ ተሐዜ። እትፋቅየት ናፍታ ዲብ ብቆት ትትከሬ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። እት ኢማራት ናይ ሰለስ አምዕል ዝያረት ሽቅል ወደ ለሀላ ርኢስ ኢሳያስ አፈወርቂ፣ ማለ 19 ሴፕቴምበር አምሱይ እት መዲነት አቡዶቢ ምስል ወሊ ለአሐድ ወናይብ ውቁል ቃይድ ቅዋት ድፋዕ ኢማራት ሼክ መሐመድ ቢን ዛይድ አልናህያን ሀድጋ። እታ እት ዴዋን ሕኩመት አልሻጢ ለገብአ ልቃእ፣ ርኢስ ኢሳያስ ወሼክ መሐመድ ዲብ ጠወሮት ዕላቀት ሕውትነት ወመዓወነት ሸራከት ኤረትርያ ወኢማራት እተ ክምሰልሁመ ናይ ሕበር አህምየት ለቡ ናይ መንጠቀት ወዐለም ተጠውራት ሀድገው። ርኢስ ኢሳያስ ወሼክ መሐመድ እብ ተውሳክ ዲብ መጃላት እቅትሳድ ወክሰአት ረአስማል ለሀላ ናይ መዓወነት አብካት እግል መንፈዐት ክልኤ ለደውለት እበ ከድም እግል ልትደቀብ ክም ሀድገው ለበጽሐተነ ሐብሬ አፍሀመት። እተ ልቃእ ሼክ መሐመድ፣ ኤረትርያ ወኢትዮጵያ እብ መዓወነት መልክ ስዑድያ ሰልማን ቢን ዐብደልዐዚዝ ዲብ ዮም 16 ሴፕቴምበር ለፈረመያሀ እትፋቅየት ጀዳ እንዴ ሐመዳ፣ እለ እትፋቅየት እለ ዐመልያት ሰላም ክልኤ ለደውለት ለትረሽድ ክምሰል ትገብእ ዳምን ክምሰል ትሸርሐ። እት ደንጎባ ሼክ መሐመድ፣ ተአይድ ኢማራት እግል ዐመልየት ሰላም ኤረትርያ ወኢትዮጵያመ አከደ። ርኢስ ኢሳያስ እብ ጀህቱ፣ ዶር ወመሻረከት ሼክ መሐመድ ቢን ዛይድ አልናህያን ዲብ አከዶት ወአድመኖት ሰላም ወአምን ዲብ መንጠቀት ወዐለም ሐመዳ። እምበል እሊ፣ ርኢስ ኢሳያስ ምስል ናይብ ርኢስ ውዘራእ ሼክ መንሱር ቢን ዛይድ ወብዕዳም ሰብ ሰልጠት እንዴ አመሕበረ፣ ሕድ እታ ሸብህ ጋራት ሀድጋ። ዲብ አቅሊም ቅብለት በሐር ቀየሕ ለሀላ ውርስ አሳር ወታሪክ እብ ዋጅብ እንዴ ትፈረገ እግል ልትሐፈዝ፣ ዲብ ለትፈናተ ሙናሰባት ህዬ እት አግመሎት ዐያድና ወሀውየትና እግል ልንፈዐና እብ ዋጅብ እግል ልትከደም ሓክም ለአቅሊም ላከ። ብሪጋዴር ጀነራል ተክለ ልብሱ ዲባ መጃል ምስል ለሸቁ ሰብ ምህነት ዲባ ወደዩ ልቃእ፣ አቅሊም ቅብለት በሐር ቀየሕ አሳር ታሪክ፣ ዓዳት ወአርዛቅ ሲያሐት ክምሰልቱ እንዴ ሸርሐ፣ እሊ እብ ዋጅብ እግል ልትሰጀል ሸዐብ ክም ለአምሩ እግል ልግባእ ክምሰል ወጅብመ ወድሐ። ሙዲረት ፈርዕ ዓዳት ወርያደት ዲብ አቅሊም አሰይዳ ዜነብ ዑመር እብ ጀሀታ፣ ድዒፍ ለሀላ ናይ ወሰቆት ወሕፍዘት ወራታት ለልትደቀብ እበ አርድየት እግል ትጥፋሕ፣ ዮም ዓመት ወዕላ እግል ልግባእ በርናምጅ ክምሰል ሀላመ ሸርሐት። እት ዓዳት ለሸቅያ መአሰሳት ዲብ ሐንፈሎት ናይለ አርዛቅ ዶር ሰኒ ቀድመ ክም ሀለያ እንዴ ሐበረት አሰይዳ ዜነብ፣ እብ ሸፋገት ለልሸቀ ወራታት ታምም ሰበት ኢገብእ፣ ዲብ ውርስ ዓዳት ወነባሪ ለረከዘ ድራሰት እግል ትግባእ ክም አወላይ ሀደፍ ጽቡጥ ክምሰል ሀላመ ሐበረት። ዲብ ምዴርየት አፍዐበት እት ረዓዮት እማት ወአጀኒት እባ ገብአ ጅህድ ብዝሔለ ዲብ መአሰሳት ዓፍየት ለልትፈረጀ እማት ዐቦት ክምሰል አርአ ተአመረ። ለገብአ እጅትማዕ እታ ትሸርሐ፣ አንፋር ልጅነት ዓፍየት እማት ወአጀኒት፣ እዳረት ሙዴርየት፣ መስኡሊን እዳራት ደዋይሕ ዲብ አሻረከው እተ እጅትማዕ፣ እት ናይ ሰልፍ ስስ ወርሕ ሰነት 2017 ሐድ 38 ምን ምእት ለዐላ ብዝሔ እት መአሰሳት ዓፍየት ለልትፈረጀ እማት፣ ዲባ ናይ ሰልፍ ስስ ወርሕ ናይ ሰነት 2018 እብ 23 ምን ምእት እንዴ ወሰካ፣ 61 ምን ምእት ባጽሕ ክም ሀላ፣ ቅያስ ፍድኢት እት አጀኒት ህዬ ዲብ 72 ምን ምእት ክምሰል ትወቀላ ተሐበረ። እት ፈርዕ ውዛረት ዓፍየት አቅሊም ቅብለት በሐር ቀየሕ መስኡል ውሕደት መዓያ ወዓኢላት አሰይድ ዘድንግል ጎርጎርዮስ እተ አስመዐ ከሊመት፣ ሞት እማት ወአጀኒት ዲብ አዳህረት ደረጀት እግል ትትከሬ እተ ገብእ ለሀለ ጅህድ፣ አንፋር ልጅነት ዓፍየት እማት ወአጀኒት ለልትሐመድ ወራታት ሰርግሎ ክም ሀለው እንዴ ሐበረ፣ እሊ እታ ልትሐዘ ሀደፍ እግል ልትበጸሕ ለለአትናይት ሰበት ቱ፣ እበ ትወቀለት እግል ለአተላሌ ህዬ አትፋቀደ። ብዝሔ እት መአሰሳት ዓፍየት ለወልደ እማት እት አፍዐበት፣ ቃምጨዋ ወጋድም ሐሊብ ለትትሐመድ ዐቦት ክምሰል አርአ፣ እት መቃብሉ ዲብ ገሌ ድዋራት እት አብያተን ለወልደ እማት ዕልበን ብዙሕ ክም ሀላ እንዴ ሐበረ፣ ሙዲር ሙዴርየት አፍዐበት አሰይድ መሐመድ ኑር ረጀብ፣ መስኡሊን እዳራት ደዋይሕ እትሊ መጃል እሊ እብ ፈዛዐት እግል ልሽቀው አትፋቀደ። መሽተርከት እት ደንጎባ ምን ድዋራት ረይም ለመጽአ እማት ለጸንሐ እቱ መርከዝ ለቀድሙ አሳሲ ሓጃት እግል ልጠወር፣ እግል አድምዖት ናይለ በርናምጅ ህዬ መትከምካም ደገጊት እግል ለአተላሌ ለልብል አራእ ቀደመው። ኤረትርያ እት ዮም 16 ሴፕቴምበር ዲብ ቪየና ኦስትርያ ዲበ ገብአ ህድግ አንሳት ቀር አፍሪቃ ሻረከት። ለዲብ አደቀቦት አንሳት ለረከዘ ህድግ እብ እድንያይ ፌዴሬሽን ሰላም ናይ ኦስትርያ ወመባደረት ሰላም ቀር አፍሪቃ እብ መዓወነት ምስል መክተብ ምሃም ሳብት ኤረትርያ ዲብ መነዘመት ምጅልስ ቅራን መክተብ ቪየና ለትነዘመ ዐለ። እተ ናይ ሐቴ አምዕል ህድግ ዲፕሎማሲይን፣ ኬስአት ረአስማል፣ ወካይል መአሰሳት ምጅልስ ቅራን ወዐዙመት ለገብአት እግሎም ጋሻ ምን ኤረትርያ፣ ሱዳን፣ ኢትዮጵያ፣ ሶማልያ፣ ኬንያ ወመስር ወኦስትርያ ክምሰል ሻረከው ለበጽሐተነ ሐብሬ ተአፍህም። መሽተርከት እብ ሰበት ተጃርብ አንሳት ኤረትርያ፣ ኢትዮጵያ ወሱዳን ተውድሕ ክምሰል ቀደመያ ወአፍካር ክምሰል ትባደለያመ ተአመረ። መፈወድየት ዓዳት ወርያደት ምስል ፈርዕ ውዛረት ዓፍየት አቅሊም ምግብ እንደ ተዓወነት፣ ዲብ በራምጃት ዓዳት ወርያደት እግል ለሸቁ ሸባባት፣ ዲብ ዳፍዖት ሕማማት ዐደዮ፣ እብ ዓመት ኤችአይቪ ኤድስ ህይ ፍንቲት ለረከዛ መሓደራት ነዘመት። እታ ዲብ ዮም 18 ሴፕተምበር ለገብአ መሓደራት፣ ሓድረት ሓለት ዐደዮ ሕማማት ዐደዮ እግል ዳፍዖቱ እብ ደረጀት ወጠን ወዐለም ገብእ ለሀለ ጅህድ ወፍገሪቱ እበ ከስስ፣ እብ እሕሳእያት ወቪድዮ ለተላ ደርስ ተህየባ። እት ፈርዕ ውዛረት ዓፍየት አቅሊም ምግብ መመቅረሓይ በርናምጅ ውሕደት ራቀቦት ሕማማት ዐደዮ አሰይድ መሐሪ ወልደሚካኤል ዲብ ሀበያ መሓደረት፣ እት ኤርትርያ ሙጅተማዕ ለገብእ ጅህድ መትጸባጥ እብ ሕማማት ዐደዮ እብ ዓመት ኤችአይቪ ኤድስ ህይ ፍንቲት ዲባ ድህረት ደረጀቱ ክም ሀላ እንደ ሐበራ፣ አተላላይ እግል ለህለ እግሉ ሄኒ አትፋቀዳ። እት ቴክኖሎጂ ሐብሬ ጥዉር አርበዕ ወርሕ ለደርሰው አንፋር ውዛረት እዕላም ዮም 20 ሴፕተምበር እብ ሸሃደት ደሐረው። ለእብ መዓወነት ውዛረት እዕላም ወመአሰሳት ወጠን ንቁሕ ደመና ለትነዘማ ተእሂል፣ ዕላቀት ኮምፒተር ወሸበከት ዒን ሐብሬ ወአከዶት ደማነት እዳረት ሰርቨር ወብዕድ አሳሲ በራምጃት ለከምክም ክምሰል ዐለ ተአመረ። እተ መስኡሊን ለትፈናተያ ጀህት ውዛረት እዕላም ለሐድሮ ዓደት ጌምያይ ተክኒክ መአሰሰት ንቁሕ ደምና ሙሃንድስ ተክለሃይማኖት የማኔ ተአስመዐ ከሊመት፣ አድምዖት ለእት ሽቅል ለጸንሖ አንፋር እግል ልደቀብ ዶሩ ቀሊል ክምሰል ኢኮን ሸርሐ። ሙዲር ጠወሮት መቅደረት አዳም ውዛረት እዕላም አሰይድ ስብሃቱ ክፍለ እብ ጀህቱ፣ ለእብ መቅደረት ወጠን ለተህየባ ተእሂል፣ ዲብ አስነዮት ወጠወሮት ናይለ ቀደም እላ እንዴ ዳላ፣ ዲብ ሽቅል ለጸንሐ ንዛም ሐብሬ ለሰደ ክምሰልቱመ ሐበረ። ውዛረት እዕላም፣ ዲብ ሐልፋ ወርሕመ ምስል ሰፋረት ጅምሁርየት ቻይና ዲብ ኤረትርያ እንዴ ተዓወነት ለነዘመቱ፣ ዲብ ዐመልየት ደሪስ ወክዳማት እርሳል ቴሌፍዝዮን ወራድዮ ለሰደ ተእሂል፣ እግል 45 ነፈር ውሕዳት ቴክኖሎጂ ሐብሬ ወሀንደሰት ክምሰል ሀበት ልትዘከር። ለናይ ሰለስ ሳምን ተእሂል ወዳሐት ክርን ዲብ እርሳል ሬድዮ ወአህምየታ፣ እርሳል ዲጂታል ዲብ ኤፍኤም ባንድ፣ እርሳል ዲጂታል ወመትመዳድ ቴሌፍዝዮን ወመናፍዕቱ እተ ክምሰልሁመ ምስሉ ለገይስ መጃላት ለከምክም ዐለ። ሓይሳም መተቅብለትና ሐቆላ መትዓደይት ህዬ አኽባር ካርጅ። እት ላይቤርያ ዲብ ባንከት መርከዝየት እግል ልእተ ለወጅብ ዲብ ካርጅ ለትጠበዐ ዝያድ 100 ሚልዮን ዶላር እተያ ክምሰል ትከራ ክምሰል ኢደላ ሐቆ ለትሸርሐ ዲብ ሸዐብ ወሕኩመት ለዐድ ቀጽብ ሀረሰ። ሕኩመት ምስለ ቀድየት እባ ልትጻበጥ ወልደ እግል ርኢሰት ለዐድ ለዐለት ኤለን ጆንሶን ለብእቶም 15 ነፈር ምነ ዐድ እግል ኢልፍገሮ ህዬ ማንዐት ህሌት። ሀይአት ለዛሂረት ፈርሀት አምን ወጠን ክምታ እንዴ ሐበረው፣ ሙጅርሚን እግል ልትአመሮ ተሕቂቃት ገብእ ክምሰል ሀላመ አፍሀመው። ለማል ሐምስ ምእታይት ምነ ዓም እተይ ላይቤርያ ክምሰል ከሬዕመ ተአመረ። ርኢስ ላይቤርያ ጆርጅ ዊሃ ፈሳድ እግል ልክራዕ ክም ከድም ክምሰል ሸርሐመ ልትዘከር። ርኢስ ውዘራእ ጃፓን ሺንዞ አቤ፣ ፍንጌ ዐዱ ወቅብለት ኮርያ ለሀላ ኢመፋሀመት ሐል እግል ልርከብ ወናይ መንጠቀት እድንያ ሰላም እግል ትትአከድ፣ ምስል ሜርሓይ ቅብለት ኮርያ ኪም ጆንግ ኡን ልቃእ ዱቅሪ እግል ሊደ ምህም ክምሰል ተሐበረ። ርኢስ ውዘራእ አቤ እሊ ለሸርሐ ዮም 20 ሴፕቴምበር፣ ህቱ ለመርሑ ሕዝብ ሰበት ተዐወታ ለዐለት እግሎም ምስንዮት ክም ተሐፈዘት ሐቆ ለአከዳቱ። ርኢስ ግብለት ኮርያ ሙን ጃይ ኢን ዲበ ዐዱ ክም አቅበላ፣ ዲበ ሀበይ ሙእተመር ሰሓፊ፣ ሜርሓይ ቅብለት ኮርያ ምስል ርኢስ ዶናልድ ትራምፕ ካልኣይ ህድግ ዱቅሪ እግል ሊደ ክም ለሐዜ፣ መንጠቀት ሽብህ ጀዚረት ኮርያ ምን ህለዮት ኒኩሌስ ሕር እግል ትግባእ ለገብእ ጅህድ ህዬ እግል ልሽፈግ ክምሰል ለሐዜ ክምሰል ሸርሐመ ወደሐ። ቻይና፣ ሩስያ፣ አሜሪካ፣ እትሓድ ኤውሮጳ ወብዕድ ለፍንጌ ክለ ጅሀት ለትበጽሐት እትፋቅየት ሰላም ክምሰል አየደያመ ልትአመር። እት ሰነት 1974 ፍንጌ አሜሪካ፣ ካናዳ ወሜክሲኮ ለትፈረመት እትፋቅየት ትጃረት ናፍታ እግል ኢትትከየድ ፈርሀት ክም ህሌት ዲባ ልትሸረሕ ለሀላ እት ወክድ፣ ውቁላም ሰብ ህድግ ትጃረት አሜሪካ ወከነዳ ዲብ ዮም 19 ሴፕቴምበር ለወደው ልቃእ ፍገሪት ክምሰል ኢትረከበት ምኑ ትሸርሐ። እዳረት ርኢስ ዶናልድ ትራምፕ፣ ከነዳ ለአሜሪካ ወሜክሲኮ ለፈረመያ እታ ተዕዲል ለገብአ እተ እትፋቅየት እግል ትፈርም እተ አስክ ሄለል መጽእ ወርሕ ኦክቶበር በክት ሃይበት ሀሌት። ለዐድ እበ ህዩባ ለሀላ ናይ ወቅት ሕዱድ ሐቆ ኢፈረመት እታ፣ ለሐድ ርብዕ ዘበን ለወዴት እትፋቅየት ሰለስ ለጅሀት፣ ዲብ እትፋቅየት አሜሪካ ሜክሲኮ እግል ትትበደል ክምሰልቱ ርኢስ ትራምፕ ሐዘረ። አሜሪካ ወሜክሲኮ ቀደም እለ ዲባ ተዕዲል ለገብአ እታ እትፋቅየት ትጃረት ክምሰል ትፈሀመያ፣ ከነዳ ላኪን ጋንዐት ክምሰል ኢኮን እሸርሕ ጻንሐት ተ። ርኢስ ትራምፕ እትፋቅየት ትጃረት ናፍታ ከነዳ እንዲኢኮን አሜሪካ ክምሰል ኢነፍዕ ዲብ ለሐብር ጻንሕ ቱ። ሐይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ህዬ ነሐድገኩም።